ເງິນເຟີ້ຮຸນແຮງຈະທຳລາຍຊົນຊັ້ນກາງຈົນໝົດຕົວຄັບ. ໂລກຕອນນີ້ກຳລັງເດີນຕາມລອຍເດີມ, ທັງໜີ້ຖ້ວມໂລກ ແລະ ສົງຄາມທີ່ແຍ່ງຊິງຊັບພະຍາກອນ ແລະ ຫ້າເລື່ອງທີ່ພວກເຮົາຕ້ອງຮູ້. ສະບາຍດີ ສະຫວັດດີຄ່ະ. ມາພົບກັບຄູອໍລະດາສາວບໍ່ແກ້ວອີກແລ້ວເນາະທຸກຄົນ. ຄລິບນີ້ຈະນຳສະເໜີເປັນຄວາມຮູ້ເນາະ ຊຶ່ງຄູອໍໄດ້ຕິດຕາມເລື່ອງລາວການເງິນເນາະ ທາງຝັ່ງປະເທດໄທ ແລ້ວກໍເຫດການບ້ານເມືອງເຮົາເປັນແນວໃດເນາະ. ດຽວຄູອໍຈະມາໃຫ້ທຸກຄົນໄດ້ເຫັນນຳກັນເນາະ, ອາດຈະມາເລົ່າຄ່າວໆທາງຝັ່ງລາວເປັນແນວໃດເນາະ ໃຫ້ພີ່ໆ FC ທຸກໆຄົນທີ່ເຂົ້າມາຕິດຕາມຮັບຊົມຊ່ອງຂອງຄູອໍເນາະ ໄດ້ຟັງນຳກັນ. ແນວໃດກໍຝາກກົດຕິດຕາມເປັນກຳລັງໃຈໃຫ້ຄູອໍລະດາຄົນນີ້ແດ່ເດີເນາະ. ຊ່ອງໃໝ່ກໍຄືຄູອໍລະດາສາວບໍ່ແກ້ວເນາະ, ຝາກໄປກົດຕິດຕາມເປັນກຳລັງໃຈໃຫ້ຄູອໍລະດາຄົນນີ້ແດ່ເນາະທຸກຄົນ. ວິກິດເສດຖະກິດ ເຂົ້າຍາກໝາກແພງແບບນີ້ເນາະ, ເວົ້າມາແລ້ວຫາຍໃຈຟືດເນາະທຸກຄົນ. ແຕ່ສິ່ງທີ່ວ່າເຮົາຄວນມີກໍຄື ເຮົາຄວນຕິດຕາມເນາະ ຂ່າວສານທີ່ແບບເຮົາເຊື່ອຖືໄດ້ເນາະ, ສະຖານະການບ້ານເມືອງເນາະ. ບາງຄົນກໍວ່າ ບໍ່ເບິ່ງ ບໍ່ຕິດຕາມ ບໍ່ມີປະໂຫຍດເນາະ, ແຕ່ມັນມີປະໂຫຍດຫຼາຍໆເລີຍທຸກຄົນເນາະ. ເຮົາຈະໄດ້ກຽມຕົວທັນເນາະ. ແລ້ວກະຄູອໍບໍ່ແມ່ນວ່າຫາກໍຕິດຕາມເນາະ, ມື້ສອງມື້ຄູອໍຕິດຕາມ ຄູອໍຕິດຕາມຄລິບຂອງຄຸນກັນເນາະທຸກຄົນ. ດຽວຄູອໍຈະເປີດໃຫ້ຟັງ. ຄູອໍຕິດຕາມມາດົນແລ້ວ ໜ້າຈະເຂົ້າປະມານ 2 ປີ 2 ປີກວ່ານີ້ແຫຼະ 2 ປີປາຍ 2010 2003 2023 24 25 ໂອ້ ຫຼາຍປີເນາະ. ແລ້ວຄູອໍກະບໍ່ເຄີຍອອກມາເອົາຄລິບເນາະ ເພິ່ນມາເວົ້າແນວນີ້. ມື້ນີ້ຄູອໍຄິດວ່າເນາະ ເອົາມາແບ່ງປັນ ແລ້ວກໍແລກປ່ຽນເນາະ ແລກປ່ຽນຄວາມຮູ້ກັນທຸກຄົນ ແລ້ວກະມີຫຍັງກະແບ່ງປັນກັນເນາະ. ຖ້າວ່າໄດ້ຟັງຄລິບນີ້ແລ້ວເນາະ ແລ້ວຄູອໍກໍຈະອອກມາ ຈະເວົ້າເນາະ ເຫດການທີ່ເກີດຂຶ້ນຢູ່ໃນລາວເນາະ ຢູ່ບ້ານຄູອໍເປັນແນວໃດ ແລ້ວທຸກຄົນຄິດເຫັນແນວໃດກະຢ່າລືມຄອມເມັນເນາະ. ນີ້ ມາຟັງອັນນີ້ກ່ອນເນາະທຸກຄົນ ມາຟັງ ກ່ອນອື່ນກະຂໍອະນຸຍາດເນາະ ຄລິບຕົ້ນສະບັບເນາະ ຄຸນກັນ ໄປຟັງຄລິບນີ້ກັນກ່ອນເນາະທຸກຄົນ. ครับ ถ้าคุณยังไม่เตรียมตัว โลกตอนนี้มันน่ากลัวกว่าที่คุณคิดเยอะมากๆ ทุกอย่างจะแพงขึ้นวันต่อวัน วันต่อวัน วันต่อวัน นี่คือห้าเรื่องการเงินที่คุณต้องรู้ในแบบฉบับปี 2026 ที่เป็นวิกฤตแบบใหม่ วิกฤตโลกใหม่ที่ไม่มีใครเคยสรุปให้คุณฟัง และนี่คือผู้รอดในวิกฤต EP 1 ครับ เชิญนั่งครับ เดี๋ยวลงทุนกันสรุปให้คุณฟัง โลกที่เราอยู่ตอนนี้คือวิกฤตที่ใหญ่ที่สุดใน 100 ปี ที่ลงทุนกันสรุปให้คุณฟังมาใน 1 นาที และคุณสามารถเอาไปใช้เตรียมตัวได้เลยครับ กันสัญญาว่าถ้าคุณฟังคลิปนี้ยันจบ คุณจะได้วิธีการวางแผนเป็นผู้รอดในวิกฤตครั้งนี้ได้เลยครับ คุณลองดูประวัติศาสตร์สิครับ สงครามโลกครั้งที่ 1 สงครามโลกครั้งที่ 2 สอนเราว่าเงินเฟ้อรุนแรงจะทำลายชนชั้นกลางจนหมดตัวครับ โลกตอนนี้กำลังเดินตามรอยเดิม ทั้งหนี้ท่วมโลกและสงครามที่แย่งชิงทรัพยากร และนี่คือจุดจบของยุคเงินถูก และที่กันเตือนทุกคนมาຕະຫຼອດວ່າ ເງິນເຟີ້ຕິດຈະຫຼວດ. คุณเริ่มเห็นในสัปดาห์นี้ไหมครับ ว่าทุกอย่างจะแพงขึ้นวันต่อวัน วันต่อวัน วันต่อวัน ราคาน้ำมันขึ้น กระทบค่าโดยสาร กระทบค่าขนส่ง กระทบราคาสินค้า ทุกอย่างที่เราจับจ่ายใช้สอยรอบตัวเราทั้งหมดเลย แล้วเท่ากับเงินในกระเป๋าเราน้อยลงแบบติดจรวดที่สุดในประวัติศาสตร์แล้วครับ และนี่คือห้าเรื่องการเงินที่กันสรุปมาที่คุณต้องรู้ จดไว้ทั้งห้าข้อ แล้วคุณจะเป็นผู้รอดครับ ก่อนอื่นแชร์ให้กับคนที่คุณรักและกดเซฟไว้กลับมาฟังได้เลยครับ นี่คือฉบับอัปเดตล่าสุดในปีนี้ ข้อ 1 คือ cash is not king เงินสดคือขยะ ถ้าทั่วโลกทุกประเทศคุมเงินเฟ้อไม่อยู่ ความลับของลงทุนกันคือนำเงินสดไปเก็บเป็นทองคำ และเมื่อไหร่ที่ต้องการจะใช้ ค่อยเอาทองคำออกไปขาย แล้วเอาเงินสดมา ระหว่างทางที่คุณไม่ได้ใช้เงิน มูลค่าทองคำจะปรับตัวขึ้นตามกาลเวลา ทำให้ตอนแลกกลับมาเป็นเงินสด ทรัพย์สินคุณต้านเงินเฟ้อได้ในทรัพย์สินที่เป็นหลุมปลอดภัยครับ ข้อ 2 ถือ hard asset เท่านั้น hard asset แปลตรงตัวคือสินทรัพย์ที่จับต้องได้ ทองคำและอสังหาริมทรัพย์ที่ผลิตรายได้คือเรือชูชีพในยามวิกฤต และในยามสงคราม อสังหาที่สามารถเอาเศรษฐกิจพอเพียงของพ่อหลวงรัชกาลที่ 9 เข้ามาบวกได้ ກິນ, ຢູ່ອາໄສ ແລະ ສາມາດລອດໄດ້ໃນສົງຄາມຄັບ. ຂໍ້ສາມ Debt is trap ໜີ້ທັງຊີວິດທີ່ຄຸນສະສົມມາຈະເປັນກັບດັກອັນໃຫຍ່ທີ່ສຸດທີ່ກົບຄຸນໃຫ້ຕາຍຄັບ. ໜີ້ດອກເບ້ຍຂາຂຶ້ນຈະຂ້າຄຸນ, ເລີກສ້າງໜີ້ເພີ່ມ, ເຄລຍໜີ້ເກົ່າໃຫ້ໝົດເລັວທີ່ສຸດຄັບ. ຂໍ້ສີ່ Energy is power ກໍຄືພະລັງງານຄືສິ່ງທີ່ມີຄຸນຄ່າທີ່ສຸດໃນສົງຄາມ ແລະ ວິກິດ. ໃຜຄຸມພະລັງງານ ຄົນນັ້ນຄຸມໂລກ ແລະ ເຮົາທຸກຄົນຕ້ອງຄຸມຕົ້ນທຶນໃນການໃຊ້ຊີວິດ, ຄ່າໄຟ, ຄ່າເດີນທາງ ແລະ ວາງແຜນກັບອະນາຄົດ. ຖ້າທຸກຢ່າງແພງຂຶ້ນ ຄຸນຈະລອດໄດ້ຍັງໄງ? ລົດໄຟຟ້າ, ຈັກກະຍານ, ພະລັງງານແສງອາທິດ ຕ້ອງມີ ແລະ ວາງແຜນໃຫ້ຄົບຄັບ. ຂໍ້ຫ້າ ຄື Life Investment ຄືລົງທຶນໃນຕົວເອງໃນວັນນີ້ ເພື່ອໃຫ້ຮູ້ທັນ, ວາງແຜນກ່ອນ ແລະ ວາງແຜນກັບໂລກທີ່ໜ້າກົວທີ່ສຸດໃຫ້ໄດ້. ຫາທັກສະທີ່ສາມາດທຳເງິນໄດ້ທົ່ວໂລກ ຄືສິນຊັບທີ່ໄມ່ມີໃຄຍຶດໄປໄດ້ແມ້ໃນຍາມສົງຄາມ. ວິກິດຄັ້ງນີ້ໄມ່ໄດ້ມາເພື່ອທຳລາຍທຸກຄົນ, ແຕ່ມັນມາເພື່ອຖ່າຍໂອນຄວາມໝັ້ນຄົງ ຈາກຄົນທີ່ໄມ່ຮູ້ສູ່ຄົນຕຽມຕົວມາດີ. ຊຶ່ງວັນນີ້ຄຸນສາມາດເລືອກໄດ້ ແລະ ຄຸນວາງແຜນໄດ້ເລີຍຄັບ. ແລະ ນີ້ຄືຜູ້ລອດໃນວິກິດ EP 1 ທີ່ກັນຕັ້ງໃຈທຳມາເພື່ອຄົນໄທຕ້ອງລອດ. ຢ່າລໍໃຫ້ຝົນຕົກແລ້ວຄ່ອຍສ້າງເຮືອ, ຢ່າລໍໃຫ້ວິກິດເຄາະປະຕູແລ້ວຄ່ອຍຕຽມຕົວຄັບ. ກັນຈະຕັ້ງໃຈທຳຜູ້ລອດໃນວິກິດໃຫ້ຄຸນຕຽມຕົວພ້ອມໃນທຸກມິຕິໃນທຸກວັນ. ກົດຕິດຕາມລົງທຶນກັນໄວ້ ແລະ ແຊໃຫ້ກັບຄົນທີ່ຄຸນຮັກຄັບ. ລົງທຶນ ມີໃຜຕິດຕາມຄຸນກັນເນາະ ຄອມເມັນບອກຄູອໍແດ່ເນາະ ໄດ້ຄວາມຮູ້ຫຍັງແດ່ເນາະ ກໍມາແຊແບ່ງປັນກັນ. ຢູ່ອາເມລິກາຕອນນີ້ເຂົາປະທ້ວງເນາະ ປະທ້ວງພໍ່ໃຫຍ່ທຣຳເນາະ ຄືຢູ່ບ້ານເນາະ ຢູ່ທາງຝັ່ງລາວ ຢູ່ບ້ານຄູອໍກະຄືເຫັນນີ້ແຫຼະທຸກຄົນ. ຢູ່ຈັງຫວັດທີ່ຄູອໍຢູ່ນີ້ກະ ຄ່ານ້ຳມັນກະແພງ ແພງ ອາຫານການກິນ ສິນຄ້າທຸກຢ່າງຄືແບບອັບເລີຍເນາະ ເພີ່ມລາຄາ. ກ໋ວຍຕຽວຈາກເມື່ອກ່ອນ ບໍ່ແມ່ນເມື່ອກ່ອນເນາະ ອາທິດກ່ອນ ເດືອນແລ້ວວ່າຊັ້ນຊະເນາະ ເດືອນແລ້ວຄູອໍໄປຊື້ 20 ພັນຊີ້ນະເນາະ 20 ພັນກໍ 20,000 ກີບເນາະ 20 ພັນກີບ ແລ້ວມາດຽວນີ້ທຸກຄົນ 25 ພັນຊີ້ນະເນາະ. ບອກໄດ້ເລີຍວ່າຢູ່ຍາກເນາະ ທຸກຢ່າງເພີ່ມຂຶ້ນ ດີແຕ່ເງິນເດືອນບໍ່ເພີ່ມວ່າຊັ້ນ ບາງຄົນເວົ້າຊີ້ເນາະ. ນີ້ກະເວົ້າຂຳໆເນາະ ດີແຕ່ເງິນເດືອນບໍ່ເພີ່ມວ່າຊັ້ນ. ຖ້າເງິນເດືອນເພີ່ມກະດີເນາະທຸກຄົນເນາະ ຈະໄດ້ເໝາະເນາະ ແທດເໝາະກັບລາຄາສິນຄ້າທຸກຢ່າງເນາະ ທີ່ວ່າເພີ່ມຂຶ້ນ. ຢູ່ລາວ ຈາກອັນໝາກເຫັບຕົກທຸກຄົນ ຈັກມັນເກີດຫຍັງຂຶ້ນເນາະ ໂລກເຮົານີ້ທຸກມື້ນີ້ ໄພທຳມະຊາດມະນຸດສ້າງຂຶ້ນ ຈັກແມ່ນອີ່ຫຍັງຕໍ່ອີ່ຫຍັງເນາະ ໄດ້ເຫັນ. ເມື່ອກ່ອນບໍ່ມີໂລກໂຊຊຽວກໍບໍ່ເຫັນແບບນີ້ ດຽວນີ້ມີໂລກໂຊຊຽວນະ ປາດ ໃດກໍໄດ້ຮູ້ ໃດກໍໄດ້ເຫັນ. ລ່າສຸດຂໍເບິ່ງຄລິບມື້ນີ້ເນາະ ກັບເມື່ອວານ ຢູ່ວຽງຈັນ ຢູ່ນະຄອນຫຼວງວຽງຈັນ ນ້ຳຂາດເນາະ ມີອິນຟລູເອນເຊີຢູ່ໃນລາວເນາະ ນ້ອງລາວຊື່ເຈນ້ອມເນາະ ຊື່ນ້ອມ ເຫັນອັນໄປບໍລິຈາກນ້ຳເນາະ ແບບເອົານ້ຳໄປແຈກປະຊາຊົນ ໄປແຈກຊາວບ້ານ. ອັນນີ້ກະເຮັດໃຫ້ເຮົາໄດ້ເຫັນນ້ຳໃຈຂອງມະນຸດເນາະທຸກຄົນເນາະ ຊ່ວຍເຫຼືອກັນຍາມວິກິດ ບໍ່ວ່າຈະຢູ່ຝັ່ງໄທຝັ່ງລາວເນາະ ຖ້າວ່າມີກຳລັງກະຊ່ວຍກັນເນາະ. ລ່າສຸດຂໍໄປອ່ານເນາະ ຂ່າວດ່ວນ ສົງຄາມເດືອດຍັງໄມ່ພໍ ໂຄວິດມາອີກທຸກຄົນ ໂຄວິດລະບາດເນາະ ໂຄວິດສາຍພັນທຸໃໝ່ ຊີເຄດາເນາະ ໂອ້ ລະບາດ 23 ປະເທດ 23 ປະເທດທຸກຄົນ ປາດ ບ່ອນອື່ນຊິເປັນແນວໃດ ຢູ່ຝັ່ງໄທເປັນແນວໃດເນາະ ຊອກກິນງ່າຍຢູ່ບໍ່ນໍເນາະ ຄືເຫັນຢູ່ໃນໂລກໂຊຊຽວ ປາດ ເປັນຕາສະອອນ. ແລ້ວກໍຕາມທີ່ຄູອໍໄປເນາະ ຕອນນັ້ນໄປບ້ານພໍ່ຮັກແມ່ຮັກຢູ່ຝັ່ງໄທ ເຂົາກິນຢູ່ແບບທຳມະຊາດກະມີຄວາມສຸກນະທຸກຄົນ ມີສວນ ມີໄຮ່ ມີນາ ມີໜອງ ມີປາໃຫ້ກິນຫັ້ນນະ ກະບໍ່ໄດ້ຊື້ຫຼາຍ ຊື້ກະບໍ່ໄດ້ແພງຫັ້ນນະເນາະ ບໍ່ແພງຫຼາຍຄືຢູ່ບ້ານເຮົາພີ້ເນາະ. ຢູ່ບ້ານເຮົາພີ້ມັນຕັ້ງແພງ ທຸກຢ່າງມັນແພງ ສິນຄ້າກໍສ່ວນຫຼາຍກໍນຳເຂົ້າເດ້ເນາະ ນຳເຂົ້າຈາກຝັ່ງໄທ ທຸກຢ່າງມັນກໍເລີຍແພງເນາະ. ເວົ້າມາກະເປັນຕາອຸກໃຈທຸກຄົນເອີຍເນາະ. ເງິນເດືອນກໍຍັງບໍ່ໝົດເດືອນ ເງິນເດືອນໝົດແລ້ວຫັ້ນນະ. ເຮັດຄລິບກໍຄືວ່າຫັ້ນແຫຼະ ເຮັດຄລິບກໍບໍ່ໄດ້ເງິນ ບາງເທື່ອກໍຮູ້ສຶກວ່າທໍ້ ບວກກັບໂລກຄຽດອີກ ແຮງຄັກສະໄໝນີ້. ບາງເທື່ອຈົນບໍ່ຢາກເຂົ້າໄປເບິ່ງໂລກໂຊຊຽວ ບໍ່ຢາກໄປເບິ່ງເນາະ ແຕ່ມັນກໍເປັນໄປບໍ່ໄດ້ ເພາະວ່າເຮົາມາສາຍນີ້ແລ້ວ ກໍຕ້ອງໄດ້ຈຳເປັນເນາະທຸກຄົນ. ບາງເທື່ອກະ ບາງມື້ກໍວຽກຫຼາຍ ຕັດບັນຫາ ບາງເທື່ອກໍບໍ່ໄດ້ເຮັດຄລິບເນາະ. ນີ້ແຫຼະຊີວິດເນາະທຸກຄົນ ທຸກມື້ນີ້ຢູ່ແບບໃຫ້ກຳລັງໃຈຕົວເອງເນາະ. ຫັ້ນແຫຼະ ຈຶ່ງວ່າຄອມເມັນເນາະ ທັກທາຍລົມກັນແດ່ເນາະ ພີ່ໆ FC ໝົດທຸກຄົນທີ່ເຂົ້າມາຕິດຕາມຮັບຊົມຊ່ອງຂອງຄູອໍລະດາສາວບໍ່ແກ້ວເນາະ ແລ້ວກໍຊ່ອງຫຼັກກໍຄືຄູອໍລະດາເນາະ ກໍຄືຊ່ອງນີ້ເນາະ. ຄືຄົນອື່ນເຮັດຢູທູບ ເຮັດແອັບຟ້າ ແອັບດຳ ແອັບອີ່ຫຍັງກໍແລ້ວແຕ່ເນາະ ໄດ້ມີເງິນ ໄດ້ເງິນໄດ້ທອງ ໄດ້ເງິນໄດ້ຄຳຊີ້ນະ ຍອມຄືກັນເນາະ. ນີ້ແຫຼະຄູອໍວ່າ ອັນໃດບໍ່ເຮັດກໍຢ້ານເສຍໃຈ ເຮັດໄປໃຫ້ສຸດຄວາມສາມາດ ຖ້າວ່າບໍ່ໄດ້ກໍຈຶ່ງຈະຄິດວ່າເຮົາເຮັດສຸດຄວາມສາມາດແລ້ວ ແຕ່ວ່າມັນຍັງບໍ່ໄດ້ຕາມຄວາມຫວັງຂອງເຮົາເນາະ ເຮົາຈຶ່ງຈະບໍ່ຄິດເສຍດາຍເສຍໃຈນຳຫຼັງ. ມື້ໜຶ່ງກໍຈະຄິດເສຍໃຈ ໂອ້ ເສຍດາຍ ເສຍດາຍເດ້ເນາະ ຕອນນັ້ນຄືບໍ່ເຮັດຄືຜູ້ອື່ນຊີ້ນະເນາະ ຈະບໍ່ໄດ້ນັ່ງເສຍໃຈແບບນີ້. ຈັ່ງໃດເຮົາກໍໄດ້ເຮັດສຸດຄວາມສາມາດແລ້ວ ຖ້າມັນບໍ່ໄດ້ກໍເບິ່ງເນາະ ອະນາຄົດກໍຊິໄປທາງໃດ ຊິໄປຕໍ່ ຫຼືວ່າຊິພໍສ່ຳນີ້ຫັ້ນນະເນາະທຸກຄົນເນາະ. ທຸກຄົນມີຄວາມຄິດເຫັນແນວໃດເນາະ ຫຼັງຈາກເຫັນຄລິບແລ້ວກະຟັງເລື່ອງລາວສະພາບການບ້ານເມືອງ ຄິດເຫັນແນວໃດກະຢ່າລືມຄອມເມັນເນາະ. ທຸກຄົນເບິ່ງຢູ່ໃສ ຈັງຫວັດໃດ ອາກາດເປັນແນວໃດເນາະ ສະພາບການບ້ານເມືອງເປັນແນວໃດ ຄອມເມັນເນາະ ເພື່ອຄູອໍຈະເຂົ້າໄປອ່ານເນາະ. ໂອເຄ ຄູອໍຕ້ອງຂໍຕົວລາໄປກ່ອນ ພົບກັນຄລິບຕໍ່ໄປເນາະ. ຂໍຕ້ອງກ່າວຄຳວ່າ ສະບາຍດີ ສະຫວັດດີຄ່ະ.